အာရခ ပြည်သူပြည်သားတို့အားလုံး သာစည်သော ညစာ ဖြစ်ကြပါစေ။ ကျွန်တော်တို့ အာရခ Princess Media ၏ ညစာပါ သတင်း အစီအစဉ်ကနေ ပြန်လည် ကြိုဆိုလိုက်ပါတယ်။ ရခိုင်သက္ကရာဇ် 1388 ခုနှစ် ကဆုန်လကွယ်နေ့၊ ခရစ်နှစ် 2025 ခုနှစ်၊ မေလ 26 ရက်၊ တနင်္လာနေ့ ညစာပါ သတင်း အစီအစဉ်ကိုတော့ ကျွန်တော် တညာဦးနဲ့အတူ အကျွမ်း မိခိုင်ထေးက တာဝန်ယူ တင်ဆက်ပေးလောက်စွာပါ။ ဟုတ်ပါယ မမိခိုင်ထေး၊ အေနေ့ ညစာပါ နားထောင်ကြရဖို့ ပြည်တွင်းသတင်းတိက အာရခဒေသ တိုက်ပွဲတိအတွင်း ဖမ်းဆီးရမိခရေ သုံ့ပန်းနဲ့ သုံ့ပန်းမိသားစုဝင်တိထဲက အာရက္ခတပ်တော် AA ပြန်လွှတ်ပေးခရေ သုံ့ပန်းနဲ့ သုံ့ပန်းမိသားစုဝင် 1600 ကျော်အထိ ဟိန်းလာဆိုရေ သတင်း၊ ပညာရေးကို ဆေးဝါးလို ကံပြီးမှ အလှူရှင်တိအနေနဲ့ ပူးပေါင်းပါဝင် လှူဒါန်းကြဖို့ ဂွမြို့နယ် စစ်ဘေးရှောင်ကူညီရေး ပူးပေါင်းအဖွဲ့ တိုက်တွန်းဆိုရေ သတင်းတို့ပါ။ မမိခိုင်ထေးဘက်ကို ရောက်ဟိန်းနေရေ သတင်းတိကိုလည်း တစ်ခေါက်လောက် မိတ်ဆက်ပေးပါဗျာ။ ဟုတ်ပါယ ကိုတညာဦး၊ ကျွဲဘက်ကို ရောက်ဟိန်းနေရေ ပြည်ပသတင်းတိကတော့ UWSA ထိန်းချုပ်ထားရေ မိုင်းပေါက်မြို့မှာ အဓမ္မပြုကျင့်မှုနဲ့ လူသတ်မှု ကျူးလွန်သူ နှစ်ယောက်ကို သေဒဏ် ချမှတ်လိုက်ပါတယ်။ စစ်ကောင်စီတပ်က လေကြောင်းတိုက်ခိုက်မှု နေ့စဉ် ကျူးလွန်နေစွာကြောင့် NUG လက်အောက်ဟိန်း ကျောင်းတိကို ယာယီပိတ်ထားရပါတယ်။ အီသီယိုးပီးယားက မွေးကင်စ ရှစ်ပါးမှာ မျောက်ကျောက်ရောဂါ စတွေ့ပနာ အာဖရိကတဝန်း 26 နိုင်ငံမှာ ဖြစ်ပွားနေပြီး သေဆုံးသူ 2000 နီးပါး ဟိန်းလာဆိုရေ သတင်းတိအပါအဝင် နောက်ဆုံးရ အားကစားသတင်းတိကိုလည်း ပြောပြပေးလောက်စွာ ဖြစ်ပါတယ်။ အရင်ဆုံးအနေနဲ့ ကိုတညာဦးဘက်ကို ရောက်ဟိန်းနေရေ ပြည်တွင်းသတင်းတိကိုလည်း တစ်ခေါက်လောက် ပြောပြပေးပါဗျာ။ ဟုတ်ပါယ မမိခိုင်ထေး၊ အရင်ဆုံးတစ်ပုဒ်အနေနဲ့ အာရခဒေသ တိုက်ပွဲတိအတွင်း ဖမ်းဆီးရမိခရေ သုံ့ပန်းနဲ့ သုံ့ပန်းမိသားစုဝင်တိထဲက အာရက္ခတပ်တော် AA ပြန်လွှတ်ပေးခရေ သုံ့ပန်းနဲ့ သုံ့ပန်းမိသားစုဝင် 1600 ကျော်ထိ ဟိန်းလာဆိုရေ သတင်းနဲ့ စပါမယ်။ အာရခဒေသ တိုက်ပွဲတိအတွင်း အာရက္ခတပ်တော်က ဖမ်းဆီးရမိခရေ စစ်သုံ့ပန်းတိနဲ့ သုံ့ပန်းမိသားစုဝင်တိထဲက လွှတ်ပေးလို့ရရေ သုံ့ပန်းမိသားစုဝင် 1600 ကျော်ကို အာရက္ခတပ်တော် ပြန်လွှတ်ပေးလိုက်ပြီ ဖြစ်တယ်လို့ အာရခ Princess Media က ကောက်ယူထားရေ စာရင်းတိအရ သိရပါရေ။ အာရက္ခတပ်တော်ရေ ပလက်ဝခရိုင်အတွင်းမှာ စစ်သုံ့ပန်းမိသားစုဝင် 33 ယောက်ကို ရှစ်ကြိမ်မြောက်အဖြစ် မေ 24 ရက်နေ့က လွှတ်ပေးခပိုင် ပလက်ဝဒေသက စုစုပေါင်း လွတ်ငြိမ်းခွင့်ပြုခသူ 300 နီးပါးထိ ဟိန်းခပြီ ဖြစ်တယ်လို့ သိရပါရေ။ ယင်းအပြင် ယခု 2025 ခုနှစ် ဖေဖော်ဝါရီလ ပထမအပတ်ကနေ လာဟိန်း မေ 19 ရက်နေ့အထိ ပြန်လွှတ်ပေးလို့ရရေ သုံ့ပန်းတိနဲ့ သုံ့ပန်းမိသားစုဝင် စုစုပေါင်း 1139 ယောက်ကို အခမ်းအနားနဲ့တကွ ကောင်းကောင်းမွန်မွန် ပြန်လွှတ်ပေးခစွာ ဖြစ်ပါရေ။ အလားတူ မြောက်ဦးမြို့သိမ်းတိုက်ပွဲအတွင်း ဖမ်းဆီးထိန်းသိမ်းထားရေ စစ်သုံ့ပန်းနဲ့ သုံ့ပန်းမိသားစုဝင်တိထဲက လွှတ်ပေးလို့ရရေ မိသားစုဝင် 184 ယောက်ကို မေ 19 ရက်နေ့မှာ လွှတ်ပေးခရေပိုင် မောင်တောမြို့သိမ်းတိုက်ပွဲအတွင်း လက်နက်ချ အလင်းဝင်ရောက်လာရေ စစ်ကောင်စီတပ်ဖွဲ့ဝင် 32 ယောက်ကိုလည်း မေ 19 ရက်နေ့မှာ ပြန်လွှတ်ပေးခပါရေ။ ယင်းအတူ မေ 17 ရက်နေ့ ကျရောက်တဲ့ ဘူးသီးတောင်မြို့သိမ်းတိုက်ပွဲ တစ်နှစ်ပြည့် အထိမ်းအမှတ်အနေနဲ့ တိုက်ပွဲအတွင်း ဖမ်းဆီးထိန်းသိမ်းထားခရေ စစ်သုံ့ပန်းမိသားစုဝင်တိထဲက လွှတ်ပေးလို့ရရေ သုံ့ပန်းမိသားစုဝင် 314 ယောက်ကို အာရက္ခတပ်တော် AA က ပြန်လွှတ်ပေးခပါရေ။ အလားတူ မင်းပြားတိုက်ပွဲအတွင်း ဖမ်းဆီးရမိရေ စစ်သုံ့ပန်းတိထဲက ပြန်လွှတ်ပေးလို့ရရေ စစ်သုံ့ပန်းတိနဲ့ မိသားစုဝင် 225 ယောက်ကို မေ 16 ရက်နေ့က၎င်း၊ နောက်ထပ် ပြန်လွှတ်ပေးလို့ရရေ 190 ယောက်ကို ဧပြီလ 13 ရက်နေ့မှာလည်း ကောင်းကောင်းမွန်မွန် ပြန်လွှတ်ပေးခစွာ ဟိန်းပါရေ။ ယင်းအတူ အာရက္ခတပ်တော် AA ရေ ဖေဖော်ဝါရီ တတိယအပတ်နဲ့ ပထမအပတ်အတွင်း လွှတ်ပေးလို့ရရေ စစ်သုံ့ပန်းတိနဲ့ မိသားစုဝင် 314 ယောက်ကို ပြန်လွှတ်ပေးခပါသေးရေ။ ယင်းပြန်လွှတ်ပေးခရေ စစ်သုံ့ပန်းတိနဲ့ သုံ့ပန်းမိသားစုဝင် 1600 ကျော်ကို အာရက္ခတပ်တော်က ကောင်းကောင်းမွန်မွန် ကျွေးမွေးစောင့်ရှောက်ပြီးကင် အခမ်းအနားနဲ့တကွ ပြန်လွှတ်ပေးခစွာ ဖြစ်တဲ့ပိုင် ပြန်လွှတ်ပေးချိန်မှာလည်း လမ်းခရီးအပါအဝင်ကို တွက်ချက်ပနာ လမ်းစရိတ်တိ ပေးအပ်ပြီးကင် ပြန်လွှတ်ပေးခစွာ ဖြစ်တယ်လို့ ပြန်လည်လွတ်မြောက်လာသူတိ ပြောဆိုချက်အရ သိရပါရေ။ အလားတူ အာရက္ခတပ်တော် AA ရေ တိုက်ပွဲကာလအတွင်း ဖမ်းဆီးရမိထားရေ နောက်ထပ် ထောင်ချီရေ ဖက်ဆစ်စစ်ကောင်စီတပ်ဖွဲ့ဝင်တိနဲ့ သူတို့မိသားစုဝင်တိကို လာဟိန်းအချိန်ထိ ကောင်းကောင်းမွန်မွန် ကျွေးမွေးစောင့်ရှောက်ထားလို့ ဟိန်းကြောင်း ဓာတ်ပုံတိနဲ့တကွ ထုတ်ပြန်ထားလို့ ဟိန်းပါရေ။ ယင်းအပြင် တစ်ဖက်မှာလည်း ဖက်ဆစ်စစ်ကောင်စီစွာ အဆိုပါ အာရက္ခတပ်တော်ဘက်မှ ဖမ်းဆီးထိန်းသိမ်းထားခံထားရရေ သူတို့တပ်ဖွဲ့ဝင်တိနဲ့ မိသားစုဝင်တိကို ရည်ရွယ်ချက်ဟိန်းဟိန်း ဗုံးကြဲတိုက်ခိုက်စွာတိ လုပ်ဆောင်လို့ ဟိန်းစွာကြောင်း ရရှိရေ စစ်သုံ့ပန်းတိနဲ့ မိသားစုဝင်တိမှာ အစုလိုက်အပြုံလိုက် သေဆုံးဒဏ်ရာရဟိန်းခကြောင်းလည်း အာရက္ခတပ်တော်၏ ထုတ်ပြန်ချက်တိအရ သိဟိန်းရပါရေ။ အရာတစ်ပုဒ်အနေနဲ့ ပညာရေးကို ဆေးဝါးလို ကံပြီးမှ အလှူရှင်တိအနေနဲ့ ပူးပေါင်းပါဝင် လှူဒါန်းကြဖို့ ဂွမြို့နယ် စစ်ဘေးရှောင်ကူညီရေး ပူးပေါင်းအဖွဲ့ တိုက်တွန်းလိုက်တဲ့ သတင်းပါ။ ဂွမြို့နယ် စစ်ဘေးရှောင်ကူညီရေး ပူးပေါင်းအဖွဲ့ ပြုလုပ်တဲ့ ပညာရေးကို ဆေးဝါးလို ကံပြီးမှ အလှူရှင်တိအနေနဲ့ တတ်နိုင်သလောက် ပူးပေါင်းပါဝင် လှူဒါန်းကြဖို့ ဂွမြို့နယ် စစ်ဘေးရှောင်ကူညီရေး ပူးပေါင်းအဖွဲ့က မေ 26 ရက် အေနေ့မှာ တိုက်တွန်းပြောကြားလိုက်ပါရေ။ ပညာရေးကို ဆေးဝါးလို ကံပြီးစွာ အေနေ့နဲ့ဆိုရင် 25 ရက် ဟိန်းပါရာ လာဟိန်းအချိန်ထိ ကောက်ခံရဟိန်းရေ အလှူငွေပမာဏ သိန်း 60 ကျပ် 20 ရာခိုင်နှုန်းလောက်သာ လက်ခံရဟိန်းထားပါရေ။ အလှူရှင်တိအနေနဲ့ ကံပြီးမှ ပူးပေါင်းပါဝင် လှူဒါန်းပေးကြဖို့အတွက် တိုက်တွန်းနှိုးဆော်အပ်ပါရေလို့ ဂ ဂွမြို့နယ် စစ်ဘေးရှောင်ကူညီရေး ပူးပေါင်းအဖွဲ့က ဆိုပါရေ။ စစ်ဘေးကြောင့် ထိခိုက်နစ်နာနေရေ အခြေအနေတိနဲ့ ပြည်သူတိအတွက် စစ်ရေးကိရိယာတိ ကျန်းမာရေးဆိုင်ရာ ဆေးဝါးလိုအပ်ချက်တိကို ဖြည့်ဆည်းဖို့ ရည်ရွယ်ပြီးက့ ပညာရေးကို ဆေးဝါးလှူကမ်ပိန်းကို ဂွမြို့နယ် စစ်ဘေးရှောင်ကူညီရေး ပူးပေါင်းအဖွဲ့က စီစဉ်ဖွဲ့စည်းထားစွာ ဖြစ်တယ်လို့ သိရပါရေ။ ပညာရေးကို ဆေးဝါးလှူကမ်ပိန်းမှာ သိန်း 300 ကျပ်လောက် ရရှိဖို့ တားဂက်ထားပြီးက့ ကမ်ပိန်းကာလကို 5 လပိုင်း 1 ရက် 2025 ကနေ 7 လပိုင်း 30 ရက် 2025 အထိ ဖြစ်တယ်လို့ သိရပါရေ။ ယင်းအတွက် လှူဒါန်းလိုသူတိအနေနဲ့ KBZ Pay, WebMoney နဲ့ အလိုရှိလှူနိုင်ပြီးက့ အေးချမ်းမိုး ဖုန်းနံပါတ် 099262239511၊ KBZ Pay, Wave Pay ယင်းမဟုတ် ဂွမြို့နယ် စစ်ဘေးရှောင်ကူညီရေး ပူးပေါင်းအဖွဲ့ ဖေ့စ်ဘုတ်စာမျက်နှာကတဆင့် စတင်လှူဒါန်းနိုင်ပါကြောင်းလည်း ဂွမြို့နယ် စစ်ဘေးရှောင်ကူညီရေး ပူးပေါင်းအဖွဲ့ တိုက်တွန်းချက်မှာ ဖော်ပြထားပါရေ။ ဂွမြို့နယ် စစ်ဘေးရှောင်ကူညီရေး ပူးပေါင်းအဖွဲ့စွာ ဒေသတွင်း စစ်ဘေးရှောင်ရို့နဲ့ အကူအညီလိုအပ်နေသူရို့ကို တတ်နိုင်သမျှ ကူညီလှူဒါန်းပေးနေရေ ပရဟိတအဖွဲ့အစည်းတစ်ခု ဖြစ်ကြောင်းလည်း သိရှိရပါရေ။ ဟုတ်ပါယွင်ကို ဒီညကို ကျွဲပေါက်ကို ရောက်ရှိနေရေ ပြေပသတင်းတိထဲက ယင်းဆုံးတစ်ပုဒ်အနေနဲ့ UWSA ထိန်းချုပ်ထားရေ မိုင်းပေါက်မြို့မှာ အဓမ္မပြုကျင့်မှုနဲ့ လူသတ်မှုကျူးလွန်သူ နှစ်ယောက်ကို သေဒဏ်ချမှတ်လိုက်ပါရေ။ ဝပြည်သွေးစည်းညီညွတ်ရေးတပ်မတော် UWSA ထိန်းချုပ်ထားရေ မိုင်းပေါက်မြို့မှာ အဓမ္မပြုကျင့်ရေ လူတစ်ယောက်နဲ့ လူသတ်မှုကို ကျူးလွန်ခရေ လူတစ်ယောက်ကို UWSA က သေဒဏ်ချမှတ်လိုက်တယ်လို့ မေ 25 ရက်နေ့က ဒေသတွင်း သတင်းရင်းမြစ်တိမှာ ဖော်ပြထားခဲ့ပါရေ။ ပြစ်မှုကျူးလွန်ရေသူ နှစ်ယောက်မှာတော့ မမရှိတစ်ယောက်ကို အဓမ္မပြုကျင့်မှုနဲ့ ဆီးကြောင်ပြီး သူငယ်ချင်းတစ်ယောက်ကို ရက်ရက်စက်စက် သတ်ဖြတ်ခရေအတွက် ၎င်းတို့နှစ်ယောက်ကို တရားစွဲတင်ခပြီးနောက် အမှုနှစ်ခု၏ စီရင်ချက်ကို တရားရုံးကနေတဆင့် မေ 22 ရက်နေ့မှာ လူသိရှင်ကြား ကြေညာခပြီး တရားစီရင်ချက် ချမှတ်ခစွာ ဖြစ်တယ်လို့ ဆိုပါရေ။ အခုပိုင် တရားစီရင်ရေး အခမ်းအနားကို ကျင်းပရရေ အဓိက ရည်ရွယ်ချက်က ရာဇဝတ်သားတိကို ပြင်းထန်စွာ အပြစ်ပေးရုံသာမက ဥပဒေကို ဖောက်ဖျက်လို့ မရနိုင်ရေပိုင် မကောင်းမှုကိုလည်း အပြစ်ပေးရဖို့လို့ ပြစ်မှုကျူးလွန်သူ၏ လည်ပင်းမှာ ဆိုင်းဘုတ်နဲ့အညီ ချိတ်ဆက်ထားပြီး ဒီခုပိုင် လုပ်ဆောင်ချက်တိစွာ ဒေသခံနဲ့ လူ့အဖွဲ့အစည်းတိဘက်သို့ ရောက်ရှိလာအောင်အတွက် ရည်ရွယ်စွာ ဖြစ်တယ်လို့ UWSA က ထုတ်ပြန်ထားပါသေးရေ။ အလားတူ အဆိုပါ တရားစီရင်ချက်တိကို ဒေသခံတိအနေနဲ့ သတိပေးချက်တစ်ရပ်အဖြစ် ခံယူပနာ ဥပဒေနဲ့အညီ စည်းကမ်းတိကို သတိရှိရှိ လိုက်နာပြီး မိမိအသက်ကို တန်ဖိုးထားမြတ်နိုးပနာ မူးယစ်ဆေးဝါးနဲ့ တခြားမကောင်းရေ သယ်ဆောင်မှုကနေတဆင့် ကင်းဝေးကတ်ဖို့ တိုက်တွန်းထားပါသေးရေ။ ယင်းအပြင် ပြီးခရေ မေ 14 ရက်နေ့ကလည်း UWSA ထိန်းချုပ်နယ်မြေအတွင်း လက်နက်ခိုးရောင်းနေရေ UWSA တပ်သားထဲက ထောက်ပို့တပ်သားတစ်ယောက်ကို UWSA က သေဒဏ်ချမှတ်မှုတိလည်း ပြုလုပ်ခပါသေးရေ။ ဆက်လက်ပြီးက့ စစ်ကောင်စီတပ်က လေကြောင်းတိုက်ခိုက်မှု နေ့စဉ်ကျူးလွန်နေစွာကြောင့် NUG လက်အောက်ရှိ ကျောင်းတိ ယာယီပိတ်ထားရပါရေ။ စစ်ကောင်စီတပ်က လူစုလူဝေးရှိရေ နေရာတိကို လေကြောင်းကနေ ဗုံးကြဲတိုက်ခိုက်မှုတိ ရည်ရွယ်ချက်ရှိရှိ နေ့စဉ်ကျူးလွန်နေစွာကြောင့် အမျိုးသားညီညွတ်ရေးအစိုးရ NUG ၏ ပညာရေးဝန်ကြီးဌာန လက်အောက်ရှိ စာသင်ကျောင်းတိကို ယာယီပိတ်ထားဖို့ မေ 25 ရက်နေ့မှာ ညွှန်ကြားပါရေ။ စစ်ကောင်စီတပ်ရေ စာသင်ကျောင်းတိ ဆေးရုံတိ စရေ လူစုလူဝေးရှိရေ နေရာတိကို လေကြောင်းကနေ နည်းလမ်းမျိုးစုံနဲ့ ဗုံးကြဲခြင်း၊ စက်သေနတ်တိနဲ့ ရည်ရွယ်ချက်ရှိရှိ ပစ်ခတ်တိုက်ခိုက်ခြင်း၊ တာဝေးပစ်လက်နက်ကြီးတိနဲ့ ပစ်ခတ်တိုက်ခိုက်ခြင်း စရေ စစ်ရာဇဝတ်မှုတိကို နေ့စဉ် ဆိုးရွားစွာ ကျူးလွန်လျက်ရှိနေရေလို့ NUG က ဆိုပါရေ။ ယင်းကြောင့် အချစ်သူငယ်တိ၊ ဆရာဆရာမတိနဲ့ ပြည်သူတိ အသက်အန္တရာယ် ထိခိုက်ဆုံးရှုံးမှု မရှိစေဖို့ NUG ပညာရေးဝန်ကြီးဌာန၏ အသိအမှတ်ပြုမှု ချိတ်ဆက်ပူးပေါင်းမှုရို့နဲ့ ဖွင့်လှစ်ပညာသင်ကြားနေရေ စာသင်ကျောင်းတိ၊ အသက်မွေးပညာကျောင်းတိ အားလုံး ယာယီရပ်နားထားရန် ညွှန်ကြားထားပါရေ။ နောက်ဆုံးတစ်ပုဒ်အနေနဲ့ အီသီယိုးပီးယားက မွေးကင်းစ ရှစ်ပါးမှာ မျောက်ကျောက်ရောဂါ စတီးပနာ အာဖရိကတဝန်း 26 နိုင်ငံမှာ ဖြစ်ပွားနေပြီး သေဆုံးသူ 2000 နီးပါးထိ ရှိလာပါရေ။ အီသီယိုးပီးယားနိုင်ငံ မွေးကင်းစ အချစ်တစ်ယောက်ပါးမှာ မျောက်ကျောက်ရောဂါ စတင်တွေ့ရှိကြောင်း အာဖရိကရောဂါထိန်းချုပ်ရေးစင်တာ The Africa CDC က သူတို့၏ ဝက်ဘ်ဆိုက်ကနေ သတင်းထုတ်ပြန်ပါရေ။ ကုန်ခမ်းရေ တနင်္ဂနွေနေ့က အီသီယိုးပီးယား ကင်ညာနယ်စပ်က မိုယေမြို့ရှိ အသက် 21 ရပ်အရွယ် မွေးကင်းစ အချစ်တစ်ယောက်ပါးမှာ မျောက်ကျောက်ရောဂါ စတီးရစွာလို့ ဆိုပါရေ။ ယင်းအပြင် အာဖရိကတဝန်း နိုင်ငံပေါင်း 26 နိုင်ငံမှာ ကုန်ခမ်းရေ 2024 နှစ်ကုန်ပိုင်းကနေ လက်ရှိအချိန်ထိ မျောက်ကျောက်ရောဂါ ဖြစ်ပွားမှု 130,000 ကျော် တွေ့ရှိထားပြီး သေဆုံးသူ 1774 ယောက် ရှိနေပြီလို့ ကမ္ဘာ့ကျန်းမာရေးအဖွဲ့ချုပ် WHO က သတင်းထုတ်ပြန်ထားစွာပါ။ Monkeypox ခေါ် ဗိုင်းရပ်စ်ကြောင့် ဖြစ်ပွားခရေ မျောက်ကျောက်ရောဂါစွာ မိုးများပြီး ပူအိုက်စိုစွတ်တေ ဒေသတိမှာ ဖြစ်ပွားနိုင်ခြေများပြီး ရောဂါလက္ခဏာတိကတော့ ခန္ဓာကိုယ်အနှံ့ ယားယံရေ အဖုအပိမ့်နဲ့ ဖြူဖတ်ဖြူရော် အဖုအပိမ့်တိ ထွက်စွာ အဖျားရောင်စွာတိ ဖြစ်ခဲ့ပြီး အိမ်မွေးတိရစ္ဆာန်ရို့ကို ကိုက်တွေ့စွာ ရောဂါရှိရေလူနဲ့ ထိတွေ့ဆက်ဆံစွာ နမ်းစွာ လိမ်ဆက်ဆံစွာ အဝတ်အစားတိ လဲလှယ်ဝတ်ဆင်စွာတိကနေတဆင့် ကူးစက်တတ်ပြီး ကိုယ်ဝန်ဆောင်မိခင်ကနေ သန္ဓေသားပါးသို့လည်း တဆင့် ကူး ကူးစက်တတ်ကြောင်း သိဟိန်ရပါရေ။ ဟုတ်ပါယ မမင်းခိုင်တေ။ အခုတစ်ခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးကပါမယ်။ ပရီးမီးယားလိဂ်က ချန်ပီယံလိဂ်ဝင်ခွင့် 6 သင်း ရဟိန်ဆိုရေ သတင်းနဲ့ စပါမယ်။ လာဖို့ရာသီ အင်္ဂလန် ပရီးမီးယားလိဂ်ကလပ်က ချန်ပီယံလိဂ်ဝင်ခွင့် 6 သင်း ရဟိန်ခါပျာ် ဖြစ်ကြောင်း ဗြိတိန်သတင်းတွေက မေ 26 ရက်နေ့မှာ ဖော်ပြထားပါရေ။ တနင်္ဂနွေနေ့ညက 2024-2025 အင်္ဂလန် ပရီးမီးယားလိဂ် ဘောလုံးရာသီ နောက်ဆုံးပွဲ ပွဲစဉ်ကို ယှဉ်ပြိုင်ကစားခရာမှာ အမှတ်ပေးဇယားအရ လီဗာပူး၊ အာဆင်နယ်၊ မန်စီးတီး၊ နယူးကာဆယ်၊ ချယ်လ်ဆီး အသင်းတို့က ချန်ပီယံလိဂ်ဝင်ခွင့် ရဟိန်ခါခဲ့ပါရေ။ ယင်းအပြင် ယူရိုပါလိဂ်ဖလားကို ပဖူးလလောက် ဆယ်ခု ရဟိန်ထားရေ စပါးအသင်းကလည်း လာဖို့ရာသီအတွက် ချန်ပီယံလိဂ်ဝင်ခွင့် ရဟိန်ခါကြောင်း UEFA က အတည်ပြုထားပါရေ။ ချန်ပီယံလိဂ်ထက် တစ်ဆင့်နိမ့်ရေ ယူရိုပါလိဂ်ပြိုင်ပွဲကိုတော့ခါ အဆင့် 6 မှာ ရပ်တည်နေခါရေ အက်စတန်ဗီလာနဲ့ ခရစ္စတယ်ပဲလေ့အသင်းတို့က ရဟိန်ခါခဲ့ပါရေ။ အမျိုးသမီး ချန်ပီယံလိဂ်ရာသီ အကောင်းဆုံးကစားသမားအဖြစ် ဘယ်မာတီ ရွေးချယ်ခံရပါရေ။ စပိန်ကလပ် ဘာစီလိုနာ အမျိုးသမီးအသင်းမှာ ကစားနေရေ ကွင်းလယ်ကစားသမား ဘယ်မာတီစွာ 2024-25 အမျိုးသမီး ချန်ပီယံလိဂ်ရာသီ အကောင်းဆုံးကစားသမားအဖြစ် ရွေးချယ်ခံရရေလို့ ဒီနေ့ မေ 26 ရက်နေ့ ရိုက်တာသတင်းမှာ ဖော်ပြပါရေ။ စပိန် ပရော်ဖက်ရှင်နယ် ဘောလုံးကစားသမား ဘယ်မာတီစွာ ဒေရာသီ အမျိုးသမီး ချန်ပီယံလိဂ် ပွဲစဉ် 11 ပွဲ ကစားထားစဉ်မှာ လေးဂိုး သွင်းယူပေးထားပြီးကေ ဂိုးဖန်တီးမှု ငါးကြိမ် ပြုလုပ်ထားရေအတွက် ရာသီအကောင်းဆုံးကစားသမားအဖြစ် ရွေးချယ်ခံရစွာလည်း ဖြစ်ပါရေ။ အသက် 27 နှစ်အရွယ် ကွင်းလယ်ကစားသမား ဘယ်မာတီအနေနဲ့ ဒေရာသီ အမျိုးသမီး ချန်ပီယံလိဂ်ပြိုင်ပွဲမှာ အကောင်းဆုံးကစားသမားဆု နှစ်ဆုကိုလည်း ဆယ်ခု ရဟိန်ထားပါရေ။ 2023 နဲ့ 2024 ခုနှစ်မှာ ဘယ်လွန်ဒီအော်ဆုကို ဆယ်ခု ရဟိန်ထားရေ ဘယ်မာတီစွာ ဘာစီလိုနာအသင်းနဲ့အတူ လိဂ်ဖလား ငါးလုံး၊ ကိုပါဒီမလာရေနာဖလား ခြောက်လုံး၊ စူပါကိုပါဖလား ငါးလုံး၊ ကိုပါကာတလိုနီးယားဖလား လေးလုံးနဲ့ ချန်ပီယံလိဂ်ဖလား သုံးလုံးကိုလည်း ဆယ်ခု ရဟိန်ထားစွာ ဖြစ်ပါရေ။ နောက်ဆုံးတစ်ပုဒ်ကတော့ခါ ရွှေဖိနပ်ဆုနဲ့ ရာသီအကောင်းဆုံးကစားသမားဆုကို ဆာလာ ဆယ်ခု ရဟိန်လိုက်ရေ သတင်းပါ။ 2024-2025 ဘောလုံးရာသီ အင်္ဂလန် ပရီးမီးယားလိဂ်၏ သွင်းဂိုးအများဆုံး ရွှေဖိနပ်ဆုနဲ့ ပလဲမာခါ ရာသီအကောင်းဆုံးကစားသမားဆုကို လီဗာပူး တိုက်စစ်မှူး မိုဟာမက်ဆာလာက ဆယ်ခု ရဟိန်လိုက်ကြောင်း ပရီးမီးယားလိဂ်က အတည်ပြုဖော်ပြပါရေ။ ဆာလာစွာ ဒေရာသီ လီဗာပူးအသင်း ပရီးမီးယားလိဂ်ဖလား ဆွတ်ခူးစဉ်မှာ အကောင်းဆုံး စွမ်းဆောင်ပေးထားရေ ကစားသမားတစ်ယောက် ဖြစ်တေပိုင် သွင်းဂိုး 29 ဂိုးနဲ့ ဂိုးဖန်တီးမှု 18 ကြိမ် ပြုလုပ်နိုင်ခါရေအတွက် ယင်းဆုတိကို ဆွတ်ခူးနိုင်ခါစွာပါ။ ယင်းအပြင် တိုက်စစ်မှူး ဆာလာစွာ ပရီးမီးယားလိဂ်သမိုင်းတစ်လျှောက် ဂိုးသွင်းအများဆုံးဆုနဲ့ ဂိုးဖန်တီးမှုအများဆုံးဆုကို တစ်ပြိုင်တည်း ဆွတ်ခူးနိုင်ခါရေ ပထမဆုံးကစားသမားအဖြစ် မှတ်တမ်းဝင်ခါရေလို့ သိရပါရေ။ အေဂျင့်လာရီစွန် တိုက်စစ်မှူး ဆာလာစွာ လီဗာပူးကစားသမားဘဝမှာ ပရီးမီးယားလိဂ် သွင်းဂိုးအများဆုံး ရွှေဖိနပ်ဆုကို လေးကြိမ်မြောက် ဆွတ်ခူးရဟိန်ခါစွာ ဖြစ်ကြောင်း ပရီးမီးယားလိဂ် မှတ်တမ်းတိအရ သိဟိန်ရပါရေ။ ဟုတ်ပါရေ။ ဒီနေ့ညစာဖတ် သတင်းအစီအစဉ်ကိုတော့ခါ ကျွန်တော် မောင်နှမနှစ်ယောက်က ပြောပြပေးခါခဲ့စွာ ဖြစ်ပါရေ။ ကျွန်တော် RK Princess Media က ထုတ်လွှင့်တင်ဆက်ပေးနေရေ သတင်းအစီအစဉ်တိကို နေ့စဉ်နေ့တိုင်း မိုးထ 8 နာရီနဲ့ ညစာ 8 နာရီတို့မှာ Facebook, website, YouTube, Telegram channel တို့မှာလည်း ဝင်ရောက်ဖတ်ရှု နားထောင်နိုင်ပြီးကေ Android ဖုန်းတိတော့ RK Princess Media ရဲ့ application ကို Google Play Store မှာ download လုပ်ပနာ နားထောင်နိုင်ပါရေ ။ အာရက္ခ ပြည်သူပြည်သား မိတ်ဖက်ညီအစ်ကို မောင်နှမအပေါင်းတို့ ကျန်းမာရွှင်လန်း စိတ်ဝမ်းမြေ့ အေးချမ်းပြီးကေ လာဟိန်ကြုံတေ့နေကြရရေ ခက်ခဲမှု ကန့်သတ်မှုတိကို တဒူးတရင်းဆိုင် ကျော်ဖြတ်နိုင်ပနာ ရခိုင်တစ်မျိုးသားလုံး မျှော်လင့်နေရေ လုံခြုံအေးချမ်း စည်ပင်ဝဖြိုးရေ အာရက္ခ ဖနိုင်ငံတော်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ RK Princess Media ညီအစ်ကို မောင်နှမတို့က ဆုတောင်းမေတ္တာ ပို့သပေးလိုက်ပါရေ။ သတင်းတွေကို အစကနေ အဆုံးထိ နားထောင်အားပေးခါခဲ့လို့လည်း ကျေးဇူးအများကြီးတင်ပါတယ်။